ມາບໍ່ທັນອີ່ແມ່ລາວຊິເຮັດແລ້ວແລ້ວ. ມີຄົນຖາມວ່າ ຂຽນຄິ້ວເອົາອີ່ຫຍັງຂຽນ ລາວວ່າ ອັນນີ້ກໍຄືຂຽນແບບປົກກະຕິ ກໍຄືໃຊ້ໄມ້ພາງນີ້ລະ ເຮັດເປັນໂຄງມັນ ແລ້ວກໍໃຊ້ໄວ້ທຽມ ຂຽນພັນຢູ່ຈັ່ງຊີ້. ອັນນີ້ຄືຂຽນອັນນັ້ນ ຂຽນຕີນ ອັນນີ້ບໍ່ແມ່ນຂຽນຄິ້ວນະ ອັນນີ້ຂຽນຕີນ. ເຮົາຈະທຳງານໃຫ້ມັນສວຍໄປເລີຍ. ອັນນີ້ເປັນຕິບເຂົ້າ ຕອນນີ້ຍັງໄມ່ເປີດຈອງເດີ ຕິບເຂົ້າອະ. ກໍໃຊ້ໄມ້ຂຽນ ອັນນີ້ໃຊ້ໄມ້ຂຽນ ໄມ່ໄດ້ຖາກຫາງສິງ ອັນນີ້ເອົາແບບທຳມະດາ. ດຽວຊິໃຫ້ເບິ່ງທີ່ມັນແລ້ວ. ເອົາ ຍັງບໍ່ແລ້ວຈັກອັນ ນຶກວ່າມັນແລ້ວ. ນີ້ນະ ສ່ວນນີ້ລະ ນີ້ຊິເປັນລັກສະນະນີ້ ແລ້ວກໍຊິມາຂຽນໝ່ອງນີ້ ຂຽນໃຫ້ມັນສວຍງາມ ໃຫ້ມັນດູດີສວຍງາມ. ອັນນີ້ຄືຂຽນຄິ້ວ ອັນນີ້ຄືຂ້ອຍຂຽນອັນນີ້ ຂຽນຝາ ຖາກຫາງສິງໃສ່ຝາ ສວຍງາມ. ນີ້ໃບໃຫຍ່ນະ ປະມານ 7 ນິ້ວ 8 ນິ້ວນີ້ລະ. ກະມັນບໍ່ມີມາດຕະຖານດອກ ຕິບເຂົ້າກໍໄດ້ ມັນຢູ່ທີ່ເສັ້ນຕອກ. ອ້າວ ໂຊເບິ່ງ ນີ້ໆ ຊິເປັນລັກສະນະນີ້. ຍັງບໍ່ແລ້ວເດ້ນີ້ ຍັງຊິໃສ່ຕີນ. ດຽວ ນີ້ຍັງຊິໃສ່ຕີນໝ່ອງນີ້. ໂອ້ ດຽວໄປຫາໜ່ວຍນ້ອຍມາອ້າງກ່ອນຊະ ຈັກຄູ່. ນີ້ລັກສະນະທີ່ແລ້ວມັນຊິເປັນລັກສະນະນີ້. ອັນນີ້ໜ່ວຍນ້ອຍ ຂະໜາດຢູ່ທີ່ 5 ນິ້ວ. ອັນນີ້ກໍມີເຈົ້າຂອງແລ້ວລະນີ້. ສ່ວນທີ່ຂຽນໄປໝ່ອງນີ້ ຄືຂຽນໝ່ອງນີ້ ປົກປິດຮ່ອງລອຍໃຫ້ມັນສວຍງາມ. ງາມເດ້ ຖ້າຂຽນອັນນີ້ໃສ່ແລ້ວມັນງາມ. ນີ້ໜ່ວຍນ້ອຍ ອັນນັ້ນໜ່ວຍໃຫຍ່.